ນາຍຊ່າງກຳລັງພາກັນຂຸ້ນຂ້ຽວ ຫໍ່ມຸງພະພຸດທະຮູບ. ຊ່າງຫວຽດເພິ່ນໃຊ້ຄົນບໍ່ຫຼາຍເນາະ ໃຊ້ຄົນນ້ອຍ. ໜ້າຈະໃຊ້ເວລາອີກບໍ່ດົນປານໃດເນາະ ໜ້າຈະແລ້ວ. ເພິ່ນເຊັນສັນຍາກັນວ່າ 5 ເດືອນແລ້ວວ່າຊັ້ນ. ນີ້ເຈດີນ້ອຍເຮົາ ເຈດີຊາຍ. ພະພຸດທະຮູບຢູ່ທາງໃນ ກະປິດໄວ້ດົນແລ້ວເນາະ ບໍ່ທັນໄດ້ເປີດອອກ ເນື່ອງຈາກສະຖານທີ່ບໍ່ທັນຮຽບຮ້ອຍ. ອັນນີ້ກໍໄດ້ແຕ່ເສົາ. ໃຊ້ງົບປະມານຫຼາຍກວ່ານີ້ເນາະ ໜ້າຈະປະມານ 40-50 ລ້ານ. ຕອນນີ້ໝົດໄປແລ້ວປະມານ 10 ໃຊ້ງົບປະມານໄປແລ້ວ 10 ກວ່າລ້ານ ໄດ້ແຕ່ເສົາ. ຊ່າງໜ້າຈະສີ່ຫ້າຄົນ. ເຫຼືອຈັກຄົນ? ເຫຼືອຈັກຄົນ? ຫ້າຄົນ. ທາງເທິງນີ້ໜ້າຈະໄດ້ໃສ່ກະຈົກ ໃຫ້ແສງສະຫວ່າງເຂົ້າໄປ. ແລ້ວຜູ້ໃດຢາກຈະມານັ່ງສະມາທິທາງໃນກໍໄດ້ ເປັນບ່ອນນັ່ງສະມາທິໄດ້ທາງໃນ. ມີພະພຸດທະຮູບຫີນອ່ອນ ອົງ 9 ແມັດ ທີ່ພວກເຮົານຳມາປະດິດສະຖານໄວ້ນີ້ແຫຼະ. ເທົ່ານີ້ແຫຼະເນາະ.